ሸዐብ እበ ወድያ ወራታት ወዐቂብ ትሩድ ዮም አድብር ሶይራ ምስል ለህለ እግሉ ወክልቀተ መካሪቱ ዲብ አክደር ብዱል ሀላ። እሊ ሄኒ ምና ለልትሐመድ ወቀይ ቱ። እሊ ቃትረ ሰበት ሀላቱ። መንፈዐት ቃትራ እግላ ከሰሳ ጀህት ሌጣ ለልብል መፍሁም እግል ለህለ ቀድር። ምናታ፣ መንፈዐት ቃትራ ዐደድ አለባ። ዕጨይ ልትዐቀብ፣ ለዐቤ፣ ዝላም ጀርር ወዲብ አክር እግል ትንበር እቱ ባህ ልብለካ። ዕንከ ሰኔት ትርኤ፣ እዝን ሰኔት ሰሜዕ፣ አንፍ ጼና ቅዱይ ወሰንደል እግል ልርከብ ገብእ። እሊ ገብአ ምን ገብእ፣ አሰልፍ ባካትከ አክደር እግል ልግበእ ብቱ። እሊ እሉ ትርኡ ለህሌኩም አካናት ምስል ለቡቱ መካሪት ግሩም ሸዐብ እት ሕፍዘት አርዛቁ ወድዋሩ ሰበት ፈደባ፣ እግል ንዋይ ሰዐር፣ እግል አዳም መዓር፣ እግል መብድየት ነዐር ወእግል መፍርየት ወሐር ገብእ ለሀላ አካናት ቱ። እሊ መደራግ እግል ኢትርእሱ ቂሾታት ምንመ ለህሌ በቡቱ መካሪት፣ ዲብ ዐንቀሩ ዔቶት ከደን ወእት መደራጉ ሌመቱ ትርእሱ ሸዐብ ምስል ንዋዩ ለነብሮ ብዙሕ ምስትንክራት ዲብ መደት ስያደት ወጠን ለሸቃ ዲብ ከረም ልግባእ ወሐጋይ አክደር ለነብር ደዋይሕ ቱ። እትሊ እርድ እሊ ለነብር ወድ ሚን አደም ጠቢዐታይ ሀዋእ እቡ ሰበት ነብር፣ ዐጭሙ ትሩድ፣ ቀርበቱ ትርድት ወገሮቡ ዑፉይ ቱ ለነብር ሸዐብ ቱ። ሙብዝሑ ለእርድ ረአስ አድብር ሰበት ገብአ ወብሩድ ለልስሕብ እት እንቱ ሰበት ነብር፣ ኔብረቱ ሙብዝሕ ወክድ እተ አንሑስ ወገሌ ክፋል አንሑስ ለመስል መራባዕ ነብሮ። ንሕስ እምብል ዲብ ህሌና፣ ኩሉ ወክድ ዲብ እርድ ብሩድ ወፍንቲት ዲብ ረወሪት ለልሸቄ እት ገብእ፣ ምን አሳሱ እስክ ልባሱ እበን ወጨበል እት ምግቡ ዐንዲ ወእብ ገመል ለልትበህል ጅንስ መድ እንዴ ሸቃ፣ አቀጥፍ ሐቆላ ጣነባ ምን ለዐል ጨበል ለብስ ወኦሮ ክፋል ምን አብያቱ። ንሕስ ሙብዝሕ ወክድ ክልኦት ባብ ልቡቱ። ለኦሮ መእተይ አንስ ምስል ዓኢላት ዲብ ገብእ፣ ለካልኣይ ሄኔ ዕቢ ለቤላ ሙብዝሕ ወክድ ሰብ ለልትናፈዕ እቡ ወእብ ምጅልስ እንዴ ትበህላ ለልሰሜ ቤት ለሸምል ቱ። እሊ ክፋል አብያት እሊ ሙብዝሕ ወክድ ዲበ መዋቅል ከባሰ ኤሪትርያ አቅሊም ግብለት ወምግብ፣ እት አቅሊም ዐንሰባ ዲብ ደብረ ሲና፣ ሮረ መንሳ፣ አትኮም፣ አተክሌዛን፣ ሮረ ሐባብ ወብዕድ መዋቅል ክም ሕጌ ብርድ እንዴ ቤለው ለልትናፈዕ እቡ ክፋል ቤት ቱ። ሐቴ እዳረት ደዋይሕ ምን እዳራት ደዋይሕ ሶርያ ምዴርየት ሰንዓፈ ዲብ ገብእ፣ ምን እንክር ሰንዓፈ እንክር ምፍጋር ጸሓይ ሐድ 12 ኪሎ ሜትር ራይመት ለትትረከብ እዳረት ደዋይሕ ዲብ ገብእ፣ ሸዕባ መብዝሑ እብ ሐርስ ወገሌ ክፋሉ እብ ረአዮ ለነብር ቆምየት ሳሆ ሌጣ ለነቡረ እዳረት ደዋይሕ ተ። እለ እዳረት ደዋይሕ እለ እብ መካሪታ ምን ገብእ ወሓለት ጀዋ ምነ እግል ትንበራ ባህ ለልብለከ አካናት ዐድነ ሐቴ ተ። እትለ እዳረት ደዋይሕ ለነብር ሸዐብ ቆምየት ሳሆ ናይ ዓዳት ወብሂል ሀለ እግሉ። እለ ዓዳት ወብሂል እሊ ህኔ መብዝሑ ወክድ ምስለ ብዕድ ምጅተመዕነ ሕድ ልሻበህ ምንማቱ፣ ላኪን ዲብ ሕዱድ ሰበት ገብእ ምነ ዓዳትና ምስል ዓዳት ድወል ግዋሬ ለልትአመር እቡ ዓዳት ብዲቡ። ከዮም ገሌ ምነ ዓዳት እንዴ ነሰአነ እግል ንትሃጌ ቱ፣ መዓሳ እግል ንትናወል። አነ ስሜቼ ፋጥማ አሕመድ እትበሀል። አሕመድ መሐመድ። እለ ለህሌነ፣ ዲበ ለህሌነ አካነት መልሐት ደገ ትትበሀል፣ ላኪን ምምሕዳር ናይ ጎሎ ቱ። እትሊ ላኪን ሰለስ ህለያ፣ ጎሎ፣ ደጎጎሎ ወናሪ ዔተልሃ ለልትበሀለ ሰለስ ህለያ፣ እዳረት ደዋሒ ማለት። ንሕነ ዲብ እሊ ጎሎ ደዋሒ ህሌና። ዓመት ኩሉ ሸዐብና ወእብ ፍንቲት ገሌ ክፋል ቆምያትና ለልትአመር እቡ ፍንቱይ ዓዳት ሰደይት ሀላ። እለ ዓዳት ዲብ ክል ቆምየት ከናዩ ስም ብቱ። ዲብ ትግረይት ረብዐት ልትበሀል፣ እብ ናረ ታፍካታ ወእብ ህግያ ሳሆ መዓሳ። እሊ ህኔ ሸባብ እግል ሕድ ሰዱ፣ አድሕድ ለትዓሩ፣ ምስል ልተልሀው፣ መርባት አድሕድ ለቀስኖ፣ መንገት አድሕድ ደብኦ ወአድሕድ ለአሸኖ ወነብሮ። እሊ ህኔ እግል ሐምዴ ፋሽ ረአው ወስምዑ እግል ሌጠ እንዴ ገብእ ተእሪክ ለልሽዶ ወቃይ ቱ። መዓሳ ምነ እሙራም ረብዐት ናይ ሳሆ ተ። እላ መጅሙዐት እላ ምን ልውሕዶ አርበዕ አው ሐምስ ወምን ባዝሖ 10 ሻብ ለትከምክም ጅምዕየት ተ። ህታ ሸቅላ ኩሉ ወክድ መትፋጋዕ ወፍንቲት ዲብ መደት ህዳይ ናይ ኦሮ ሻብ ለትትአሰስ መጅሙዐት ተ። ህዳይ ሌጠ እንዴ ገብእ፣ መዓሳ ዲብ ሳሆት ኦሮ ድጌ ገሌ መሻክል ጃሪ ሀለ ምን ገብእ፣ ከፎ ልትባላሕ፣ ሚ ምስዳር እግል ንንሰእ ወጅብ፣ ፈርሐመ ገብአ ምን ገብእ፣ ሚ እግል ንውዴ ወመስኡልየት ናይላ ድላለት ለትረፌዕ ጀህት ገብእ፣ እት ዲቡ ተህድግ ወትናቀሽ። ረብዐት እለ ሄኒ ለዐቤት ረብዐት ናይ ቆምየት ሳሆ ተ። እለ መጅሙዐት እለ ምን ልውሕዶ አርበዕ አስክ 10 ነፈር ለከምክም ሸዐብ እቦም ለትከወነት እት ገብእ፣ ረሓ ለቀድረት መጅሙዐት ገብእ። እሎም ሽባን እሎም ምራየት፣ ሕጌ፣ ፋሽ ወበረት ናይ ሐቴ ቂሾት እንዴ ገብአው፣ ዲብ ጸገም ምስል ልትፈረሮ፣ ሕድ ለዓሩ፣ ምስል ልትበእሶ፣ ምስል ልትፋግዖ ወምስል ብዕዳም ሰዱ። መዓሳ ምን ውላድ ወአዋልድ ለትከወነት እት ገብእ፣ ውላድ ከበሮሆም እንዴ ነሰው ዮም ሽቅሎም ገብኦ ወአዋልድ ለክምሰልሃ። ላኪን እት ሐቴ ሐረት ወኦሮ ድጌ ሰበት ልጃምዖ ምነ ፍንቱያም ለትወድዮም ተ። እሶራ ዐድ ኦሮ ህዳይ ህለ እግሉ ምን ገብእ እብ መዓሳ ልትሰዴ። ለመጅመዐት ሽቁል ሀለ ምን ገብእ ኩሉ ህተ ቀንጽ እቡ ወሸቅዮ። ለሽባን ለአትፋግሮ ዲብ ሀለው ሰልፍ ክም ሐቴ ሓጀት መበገሲ እንዴ ወደው ልትፋገሮ። መሰለን፣ ህዳይ ገብአ ምን ገብእ ለመርዓዊ ምን አምዕል ለእግለ ለህዴተ እስክ ዮም ሕጽኖቱ ለአተምም፣ ህቱ ሐቴ ተክልፋት ኢወዴ፣ ኩሉ ለተካልፍ ህቶም ቀንጾ እቡ ወወድዎ። ከሰልፍ ልትበገሶ ዲብ ሀለው ከፎ ልትበገሶ፣ ዲብ ገበዮም ሚ ወዱ፣ እት ድላለት ከፎ ልትዓመሎ፣ አዋልድ ሚ ቱ ሸቅለን ወብዕድ ወራታት መዓሳ ዲብ ናይ ዮም በርናምጅ ሻካት እግል ንትናወሎ ቱ። አዋልድ ከበሮሆን እንዴ ነስአ ልትበገሰ ወውላድ ሕራቦም ነስኦ። ሕራብ መዓሳ ክሉ ወክድ ስጋ ቱ። ስጋ ሄኒ ምን አጣል አባግዕ ወብዕድ ምን ንዋይ ዐድ ለልትረከብ ስጋ ገብእ። መዓሳ ምስል ዓዳት ሸቅላ መቅርሕ እት መደት ሰኔት ወርሀየት እኪት ወመስተ ዲብ ገብእ፣ ክል ዶል ሕራባ እንዴ ነስአት ተማም እግሉ ክምሰል አብሸለት ወበልዐት እታ ለመጽእ ጋር ናይ ፈረሕ ወከረህ ትትጋመ ወትፈቴሕ። እትሊ ናይ ዮም በርናምጅ መዓሳ፣ ሄራር ሸባባት መዓሳ ዲብ ወቃይ ህዳይ እግል ንርኤ ቱ። ለመርዓዊ ዲብ ምግቦም ሀላ። አንሳት ክማ ለእምቤ ከበሮሆን ናስአት ሀለያ። ሸባባትማ እግሎም ለገብእ ሕራብ የኦሮ መደፍ ሓርያም ህለው። እሊ መደፍ እሊ ሰልፍ እንዴ ኢልትሐረድ እቡ ለበሽል አላት ልዳለ እግሉ። ሰልፍ እቡ ልትማደ እበን መቅርሒ ሰበት ለሐዜ፣ ለእሳት እግል ኢትቅሰን አው ባልቃት ፋይሐት ወምድት አውመ ሐዲድ ናይ በርሚል ሐጺን ልዳለ እግላ። ሐቆሁ እበን ልጃማዕ ወእሳት እንዴ ከሬት እቱ ለሐፍን። ዕጨይ ገህር ገቢእ ወለመደፍ ልትሐረድ። እሊ መደፍ እሊ አወል እብ አከይ ገበይ እግል ልትሐረድ አለቡኒ፣ ወሐርመ እብ አከይ ገበይ እግል ልትበሸል ወልትባላሕ አለቡኒ። ሐተ ዶል ገባይላ ጥብሐት ሸክፈት ምንከ ምን ገብእ፣ ካልእ ዶል ለጥብሐት ሰበት በደ ምንከ መረ መትደጋግ ለሐዜ። ስጋ ልትዘርዘር፣ ልትባተክ፣ ምን ምግዳ ለአቴ ተናናት ማድሀይኒ ሀናእ ወዴ። ሸባባት ኦሮ እግሎም እብ ገበይ ዐዳለት ለከፍል ነፈር ለሐሩ። እለ አግቡይ አብሸሎት እሊ ለልትሐረቡ ሰበብ ሄኒ፣ ሸባብ እግል ልትርዶ፣ ምን ስናቶም እግል ኢልሕመቆ፣ ዶል ፈረሕ ወከረህ ዐጭሞም እግል ልተረድ ወአጽሞም እግል ልተረድ እንዴ በህለ እግሎም ለትገብእ ወላ ተአፈድብ ሙነት ትዳሌ። እለ ሙነት እለ አው እከለት ምስል ሐሊበ ወሔሳስ ምስል መዓር ሕቡር ስገ ማዳ በህለት ሸያ ገብእ እግሎም። ዲብ ዘበን ቅዱም ምን አብዕረት በልዖ ክምሰል ዐለው እትሊ ወክድ እሊ ላኪን ስጋ አጣል ወአባጌዕ እንዴ ወደው ምስል እት ልትሃጀኮ ወልስሐቆ ሕንክሎም ራትዖ። እለ እብ ህግየ ሳሆ ሶላ ለትትበህል ገበይ አብሸሎት ስጋ ወለ ሐቴ እንዴ ኢተርፍ ምኑ ለሽባን ከሉሶ። ሕጂ ሎማዓንቲ እዚ ክንሪኦ ዝወዓልና መዓሳ እዩ ብደቂ ተባዕትዮ ዝካየድ። መዓሳ ኣብ ሳሆ ብክልተ ዓይነት እዩ ዝካየድ። ሕጂ ዕላማ ናይ መዓሳ መጀመርታ፣ እቲ በረኻ ዝገብርዎ መዓሳ ዓይነት ማለት እዩ። እቶም መንእስያት ኣርባዕተ ሓሙሽተ ክኾኑ ይኽእሉ እዮም፣ ዋላ ልዕሊኡ፣ ካብ 10 ግን ኣይበዝሑን እዮም። ምክንያቱ ብዕራይ እዮም ዘውድቑ። እቲ ብዕራይ ከኣ ከጽግቦም ኣለዎ። ቀጻሊ ብዕራይ ብምብላዕ ወይ ኣጣል እውን ብብዝሒ ሓሪዶም ብምብላዕ ድሉዋት ክኾኑ፣ ጥንኩራት መንእስያት ኣብ ኲናት ኣብ ካልእ ክምክቱ ዝኽእሉ ድልዱላት መንእስያት ንምህናጽ ዝገብርዎ እዩ እቲ ዕላማ ናይቲ ብልዒ ማለት እዩ። እቲ ምትእኽኻቦም ከኣ ንሓደ ነገር ድሉዋት ክኾኑ፣ ኲናት ክኸውን ይኽእል እዩ፣ ወይ ኣብቲ ዓዲ ዝግበር ዝኾነ ካልእ፣ ከምዚ ንበል፣ ከምዚ ንግበር ኢሎም ንዓዲ ዝጠቅም ነገራት ኣብኡ ክዝትዩ ወይ ከምዚ ይረአ ኣሎ እሞ ክእረም ኣለዎ ዝብሉ ኣብቲ መዓሳ ተኣኪቦም መዓሳ ንግበር ኢሎም ኣብኡ ይዝትዩ ማለት እዩ። ምስ በልዑ ይዝትዩ ማለት እዩ። እቲ ሽዑ እንታይ እዮም ዝገብሩ? ብመዓሳ መብዛሕትኡ ግዜ ሶላ እዩ ዝግበር። ሶላ ኸኣ ዕንጨይቲ ትርብርብ፣ እምኒ ኣብ ልዕሊኡ ትርብርቦ፣ ደሓር ሓዊ ትገብረሉ እሞ እቲ እምኒ ይረስን። ሽዑ ምስ ረሰነ ስጋ ጠቢሕካ ብጥንቃቐ እዩ ዝጥባሕ እቲ ስጋ። ኣሎ ናይ ባዕሉ ኣጠባብሓ፣ ጠቢሕካ በብታሽሙ ምስ ገበርካዮ እቲ ስጋ ኣብቲ ልዕሊ ሓዊ ተብስሎ ማለት እዩ። ምስ በሰለ ኸኣ ኩሉ ቃጣይን ዝበሃል ኣሎ፣ ግዕዝም ዝበሃል ኣሎ፣ ሓካለ ገለ ኩሉ በብዓይነቱ ይበስል። ነቲ ዝተኣከበ ሰብ ከኣ ይዕደል፣ ዋላ ሓንቲ ይገድፉን እዮም። ኣብታ በረኻ ኣጽርይ ኣቢሎማ እዮም ዝኸዱ። ኣዝዮም ኣብ መግቢ ደሓን እዮም ነይሮም ኣብ ስጋ። ብኸምኡ የብልዎ ማለት እዩ። እዚ እቲ ኣብ በረኻ ዝግበር፣ ብመንእሰያት ዝግበር መዓሳ እዩ። ካልኣይ ዓይነት መዓሳ እውን ኣብ እንዳ መርዓውቲ ዝግበር መዓሳ እዩ። እቶም ኣዕሩኽ ናይቲ መርዓውቲ ኣብ ባህሊ ናይ ሳሆ እንታይ እዩ? ኣብ እንዳ መርዓውቲ መርዓ ምስ ተገብረ እቶም ኣዕሩኽ እቶም ስድራ ናይቶም እንዳ መርዓውቲ ይኮኑን ዝምግብዎም። ሙሉእ ዓዲ እዩ ሓላፍነት ዝወስድ ናይቲ መርዓ፣ መርዓውቲ ማለት እዩ። ኣዕሩኽ ክምግብ እቲ ዓዲ እዩ ዝብል። ሕጂ ቅላዳት ትበሃል ኣላ፣ ብዕንቂ ዝተሰርሐት ሲቦለ ኮቦሮ ሒዞም እቶም ኣዕሩኽ ዝተመርጹ ኣዕሩኽ ኣለዉ። ነቲ ዓዲ ብምሉእ ይዘርዋ። ሕጂ ዘይሮም ጠስሚ ዝወሃቦም፣ ጤል ዝህብዎም፣ ጸባ ዝህብዎም፣ እንጀራ ዝህብዎም፣ ገዓት፣ ቆሎ፣ ኩሉ ይህብዎን ማለት ዘዘለዎ ሰብ ተትሕዝቱ ይህቦም፣ እሱ ሒዞም ይምገቡ። እሱ ምስ ወድኡ ኸኣ ይዞሩ ማለት እዩ። ለወደዉ ሚ ቱ መስለካ? እሊ መዓሳ ለልትበሀል ህላ። እሊ መዓሳ አው እሊ ልትሐረድ፣ በጌዕ፣ ጠሊት ልትሐረድ ወሸባብ ልትአከቦ እንደ ጠብሰዎ ዲብ እሳት እንደ ጠብሰዎ፣ ከላስ ኩሎም ሐበት ሐበት ነስኦ በልዖ፣ ወላ ግለ አንስመ ልትሀየብ እሊ ወዱ። ካልኣይት ህሌት ከማን ዐድው ዲበ ዐድ ደወሕ ዐዶም ሐቆ ሐስበው ምን ኢዴ እንደ ቤለው ከማን ሽወያ እንደ ሐርደው ወለ ብዕራይመ እግል ሕረዶ ቀድሮ። አይወ፣ እግል ይሻወሩ ዲቡ ማዕነቱ። አይወ፣ ከም እሊ ወዱ ናይ ዮም ላኪን ከመ ቱ። ላኪን እለ መዓሳ ትትበሃል ምስለ መርዓው ህዳይ ከም ወዱ፣ አሰርለ ህዳይ ከማን እንደ ሐርደው፣ ከመ ለቤልኮከ እንደ ጠብሰዎ ኩልሁም በልዖ ምነ። አዜ ለመርዓት አቴት ህሌት ህዳይ ገብአ፣ ግለ መርዓ ሰላም ግል ይበልዋ፣ አው ግለ መርዓዊ ሰላም ግል ይበሎ፣ ካሰተን ግለ መርዓዊ ሰላም ግል ይበሎ ዶል መጹ፣ ለከልጠያ ለአዋልድ ከጠእ ሐቆ ወደው ሚ ወድዎም። ለከጤት ክልኤ ልግበአ፣ ሰለስ ልግበአ፣ ልትአሰራ፣ መርዓውቲ፣ መርዓዊታት ሚ ወዱ ምስለከ፣ ፖሊስ ብቶም፣ ቤት ፍርዲ ብቶም፣ ከርስ አዜ ፖሊስ ለአስርዎም፣ ሐር ከላስ መቅጻዕቲ ገሌ ወዱ ዲቦም፣ ከላስ። እሎም ሽባን እሎም አዜ ገድም ልትሞገሶ ህለው። ዲብ ምግቦም ለሀላ መርዓዊ ቱ። እሲቱ ዲብ ቤተ ሀሌት። ህቶም ለሄሮ ዲብ ሀለው ሰልፍ እግሎም መትፋግዒ ወእግለ መርዓዊ ሕራብ ለገብእ ሕርዶ ልትናወሎ። ምስል ኮበሮሆም እንዴ ነሰው እስክ ቤት ለአቱ። ቤት ሰላም ወመስኩበት፣ ጽጋብ ወርሀየት ዲብ ልብሎ ሐመሰሎታት ዲብ ልብሎ ከበሮሆም እንዴ ዘብጠው እት ለሐሉ ገይሶ። እሎም ሽባን እሎም ምስል መርዓዊሆም እስክ ቤት መርዓዊ እያም ሕጽኖቱ ለእተምም ክለ ሙነት ምን ግዋሬታ። ህቶም ከበሮሆም እንዴ ነስአው ቤት ቤት ገይሶ ወለሐሉ ወለ እት ድገ ለሀለው አንፋር ክል ኦሮ ዐደድ መቅደረቱ ለሀይብ። እለ አዜ ፈጅርመ ለሀለ መርዓዊ ፈጅር መርዓዊ እንዴ ገብአ እግል ልትረፍ እንዴ ገብእ፣ ምስል ብዕዳም ሸባብ ልትበገስ። ለህያብ ብዙሕ ወርቢ ለቀስመዩ ልግበእመ ዲኮን መብዝሐ ወክድ፣ ሔዋን፣ ሐሊብ፣ ሔሳስ ወመዓርቱ ሸባባት ለልትከቦቶ ወርበ ለሀበዮም ተ ለነስኦ። ከዲብለ ድላለት እንዴ አቅበለው ለትሃጀኮ፣ ለሰሐቆ፣ ለአጥዕሞ ወለአመሮ ከቤት መርዓዊ ለአገምሎ። اللهم صل وسلم عليك يا رسول الله. Tama dikkinni ten yaytelem. Ama mar'abe dikmaki mulu doodakin ten taytelem. Ama gedda are ke are hadi araka kwa doh yawini ladat le mara sibole bidini are ke are hel yane yako kabaratuki. Ama ged aya kana mamari, faylisha yadin are ke are. Ama ged numa hana ka tahay, subaha ka tahay, hanza ka tahay, sa'ayto ka yahayn. Ama hay yasakatin. Ma'asa bona len lella, lakin sa'ayti faderke ko yamat holtani. Yadini sa'ayto hel yan gedda ka hay waynin ko sa'ayti tagina led yane yane yakoki ama dikko aggara'ona ganti masmuh kinni ma'ana. Ay kinni ዓፍየት ቅወ ለሸባበክ ዐሮና፣ አበይንን ኒዛም kinni kadi waqti damagina wala neo yakke kay yakke lakin baso ake metemay kinni ዒንደ mari sinni daltoya himagina matarana. Magina racisana sinni daltoya ko sugusenim, amay awrasona yekkenko, amay katawona yekkenko le sinne dibo yekkini, agina le labcad dibo labana, naba mara diangalini. Amagina lemko abayinin inkini, amay abona yekkenko marxadde aban, solaban, aki firde ke mogot gidam dibo labcadan, date dibo labcadan, sarra naba mara diangalin. Macaasha le barsa dooba ko taneya beetan ged quwa le mara yakin, ama waqti adule waqti kine mi sabbata. Sinne aduli agagitona hoydo yamlakona. Abayinin ciyo ikolin kinni taye. Kadole gabbacin gid bizabt amagina gabbacin mi sabbata basaktan kinni ama hiye katawo kaltani, ama hiye yako ye waraso kaltani. Umman gedda labcadi mo kaltani, yalayo kalmata mi sabbata micin kine tamay. አንሳትመ ክፋል ናይላ መዓስ ተን። ክለን መሳኒት ናይላ መርዓት ልግበአ ወአንፋር ናይላ መዓሳ ክመ ናይ ውላድ ህተንመ ናየን ረቢ ለሀበየንታ ዝሕረተን እንዳ አቅረያ ወአከበያ፣ ረቢ ለሀበየንታ መዓር፣ ሔሳስ፣ ሐሊብ፣ ሐሪጭ ወብዕድ ዲብ መስወደን እንደ ወደያ፣ እስክ ሐማት አውመ እም መርዓዊ ገይሳ ከእግላ መጥያ። እሊ ህያብ እሊ ፍንቲት ናዩ ሚ ተ ቤነ ምን ገብእ፣ አወል ህያብ እም ወሐርመ ቅላዕ እንደ ትበህለ ልሰሜ። ሐማት አውመ እም ለተህይበንቱ ርዝቅ እንዴ ከበተት፣ እሳተ ተቀሬሕ፣ ካልአት ተኬ ወእከለተ ተበሽል ከተማም ምን ሔሳስ ወሐሊብ ምስል መዓር እንዴ ጸብሐተ፣ እግላ ማጽአት ለሀለያ መሳኒት ተህይባ። መሳኒት ምስል እት ልትሃጀካ ወልትሰሐቃ ልትሐረባ። ገሌሄን ሐሪጭ ለምጽአ፣ ገሌሄን ሄሰስ ቤልኮካ፣ ገሌሄን ሐሊብ ለምጽአ፣ ወእመን ትከበተን ወትድሕረን ወአክለት ወድግለን፣ ለአክለት ከም በልዓያ ከማን መረ ልተልሃያ። ሐር ዲበ ሕላይ ሚ ቤላያ፣ መሳኒት ሕድሕደን ልብላ። ላኪን ግለ እመን ዝያዳ ዲብ ዐድ እም መስንየትና ኩሉ ልትረከብ፣ ሔሰስ ልትረከብ፣ ሐሊብ ልትረከብ፣ ኩሉ ዲብ ቤተ ለልሰአን ይህለ እንደ ቤለያ ልትአዩ ሐልያ። በሳሁም ልቡለ ዘሊ እንቀድር። ራሕየ ሳሔ ቤልኮካታ። ይና የዐሲና ወይነ ንምትንዐር እድገይና። ከሚሁት። ዕንደመ ሶኬ አኪ መሪህም ንብደህ ነድየም ሂዳህ ኒኒ ዐይዳ፣ ዐይዳ እሊ ንሕቲ ዲክ መሌ፣ መዕና እንኪ መሌ። ዐይዳ አሉ አይቴንኮ እያይቱ ኪቶንኩ ታድገ መለማ ገዳ ዕንደመ ሶኬ ኒኒ ዐይዳ ንሕሽማ ንዐይደ ኬነም ሰበታ እመንቲ መዕና ጀሃድ ዶ ወአላይ ተኔ ነቡ በዲየኒ ምሰበታ ነኑ ራዕሾ አይኔንኮ ቤረ ደሒነ ሳሆ ተጊን አለ ዐይዳ ሊቲነ ኖክታም መሌ አማገት ተካዶ አካ እደድሽነ ነኔካ ወመንገድ አኮ ጀሃድ ነህኒነ ዐይዳ ነሕፈዞ ነበመር አኮ ራዕሽኖ አማነ ርሐ። አታምሩነ ወጸርነ ምስለ ሽባን ሻነት ረብዐተ፣ ዶለ ፈረሕ ወከረህ ዲመ ጋምለት ሐረተ፣ ኢተአትቃምት እግል ብዕዳም ዲመ ምልእት ድሕረተ፣ አበው ምስል ሓሎታት ወአብዕቦታት ሚክረተ፣ ሔልፋይ ገበይ ወጄራን ኩሉ ከፍ እዳረተ እት ልብሎ፣ ምነ ፍሩራም እቱ ለዐለው መጽኦ። እት ድላለት ክምሰል አተው ሽባን እግል አዋልድ ገሌ ሰርቆ ምነን ከልሐብዖ አውመ ህተን ክምሰልሁ። ከእሊ ነዋቅስ እንደ ፈተሸው እሸካ ኢትቀንጾ። እሊ ሸካ እሊ ለልአኬ ወለስኒ ናዩ ዳንያት ፈግሮ እግሉ ወልትፈረዶ ከቅራመቶም ዳፍዖ። እለ ቅራመት እለ ህኒ እግለ ድላለት ገብእ። እትሊ ላኪን ቃጽብ በእስ ወብዕድ ይሀላኒ። ክል ኦሮ ከላጡ እንደ አመረ ኩሉ ራፌዕ ወቅራመቱ ዳፌዕ። መሐሳ እምብል ዲብ ህሌና፣ ዲብ ሰደይት ሕድ ወአምር ሕድ ለትከልቆ ውሕደት ዲብ አምሮት ዓዳት፣ መባልስ መሕበር፣ ህግየ ብሂል ነባሪ ለቦቱ ዶር ቀሊል ኢኮን። እት ድላለት ኩሉ ሰበት ልትናቃሽ፣ ንኡሽ ምን ሻብ ወርስ ወሻብ ምን ዐቢ ልትመሀር። እሊ እግለ ኖሱ ምነ እግል ልትወረስ ለህለ እግሉ ወቀይ ቱ። እግልሚ እላ ዲብ መሐሳ እምብል ለህሌና ጎማት እምበል ዲብ ድላለት ዲብ ብዕድ መናበረት አምዕላይ መጋይስናመ እግል ትስዴነ ቀድር። ዲብ ሶይራ መሐሳ ምነ እስክ አዜ ባድየት ለይህሌት ዓዳት ሳሆ ታ። እላ ፈድል ሚቱ ቤና ምን ገብእ ፈድለ ዲቡ ለህለው ሸባባት አበች ወአብዕቦታት። ከክነ መስል ዓዳት ዝያድ ለሸርፍ ወምስል ብዕዳም ቆምየት ለሀለ ተባድል ለትረሽድ እብ ግብአቱ ምነ ሐበን ለባ ክፋል ቆምየት ሳሆ ታ። ሽባን መሐሳ ግሮቦም ምን ነብራ ወሙነት ሌጠ እንዴ ገብእ ምን ህግያመ ርሹድ ቱ። ኩሉ ልትበል ሰበት ሰምዖ ወእተ ዕንቱ በልሶ እቱ ምን ሕድ ወምን ዐድ ዲብ ብዕድ ገይሶ ዲብ ሀለው፣ እግላት ክምሰል ለመስል ቅደይ ልግባእ ወብዕድ ዲብ አሳድፎም አውካድ በዲር ልቡያም ሰበት ጸንሖ፣ እብ ቀልብ ልግባእ ወእብ ቀስብ ፈግሮ ምኑ። እሊ ፈጊር እሊ ፈድል ሚቱ ቤና ምን ገብእ፣ ፈድላ እት መሐሳ ዲብ ህቶም ለልትሃጆኮ ወድሩሶ አግቡይ መባልስ ወሕሽመት ቱ። አባዶ ሀብቴኒ። አየ ወሬ ሀይተን ዕሱበማ። ዮካዶ ዶር ልይኒ ሸባብ አወላ ዳትዮና ተንፈነ ዱማኔ ቱምቡሌንኮ ሲኔ ሁላ ያኪኒ ኤለ በዲሻይነ ወላይ ማዒኒ። ሲኔ ኮ ነባ መሪ ፈነ ድሌ ውማኔ ተኮ ፈዲሲ ምኒ ሐም ተኮ ፈዲ ቲምተም ተኮ ቴልተኒ ያህዳቴ ኪኒ ሚሰበታ መራ አይ ኪኒ ካነንተ ሙጅተማዕ አዳዴ ምዐ ቢቱ ኪኒ ምዐ ዐርሳ ሲኒ ዳልቶያ እሕትራም ካዶ ሲኒ ዳልቶያ እምት ያና አይ ኪነ ካነም ትና ፈክደብ ያነንኮ ዲቦ ላጊነለ አጊነለ ኒዛም ሀነደው አይ አብነ ኖልተኒ አማጊነለ ሜልደትያን አራህ ኪኒ ሚሰበታ መራ ምዐ አራህ ኪኒ ምዐ ዶር ልዩ ደ ከማን ምዐ ዐርሰ ኪኒ ምዐ ዐርሳ፣ አደብ ለዐርሳ፣ አይ ኪነ ካነም፣ ሲኒ ዳልቶያ ሂመልከታን ዐርሰ ኪነ ሚሰበታ፣ መረ ምዕንኪ። ዓዳትና ሸረፍ ናይ ቤትና ቱ። ሰበት እሊ፣ ለዓላ ዲብ ነዐቅብ ወእቱ እግል ንጠውር እንዲኮኒ፣ ለሀላ ዲብነ በዴ ወእግል ጠወሮተ በደ እግል በት ዓዳትና ዲብ ነሐልን ከፎ እግል ንጠውር እንቀድር። ዓዳት በደ ምን ገብእ ዕላመት በዴት፣ ዕላመት በዴት ምን ገብእ ሸዐብ በደ፣ ወሸዐብ በደ ምን ገብእ ፍገሪት እምርታ። ከሕናመ ክምሰል ሸዐብ ዲብ እግል በት ዓዳትና እግል ንትሓፈዝ ወጅብ። ዮም እት እድንያ ርኢናሁ ምን ገብእ፣ ለዲብ ገበይ ጥውር ነብረ ድወል ምን ሐዲስ እግል በት ዓዳተን እንዴ ነሰያ፣ እቡ ዲብ ልትዐጀበ ወቃለ ዐውል ዲብ ዳፈዕ እቱ እንርእየን። ሕነ ላኪን ምስልነ ዲብ ህቱ ኢንትናፈዕ እቡ ወኢነትአምሮ። እብ ድዱ እንቀብቦ። ሰበት እሊ፣ እብ ዓመት ዓዳትና ወእብ ፍንቲት እግል በት ዓዳት ዝያድ ተሓፈዝነ እቱ ምን ገብእ፣ ሕሽመትና ነዐቅብ ህሌነ በህለት ቱ። እግል ኢልብዴ ህኒ ዝያድ እግል ንጀህድ ብነ፣ እግል ለትከስስ ሀጀት ሌጠ እንዴ ኢንሐድጎ፣ እግል ክልነ ሰበት ከስስ ካድም ሕበር ለአትሐዝዮ። ሸባብ ኤሪትራ ዓዳቱ፣ ኩሉ ተቃሊዱ እግል ፍተ ብቱ። ሐቆ ዓደትነ በደ ንሕናመ በዴነ ማዕነት። ኩሉ ጨገርነ ክፎ ህላ ዮም። ወኩሉ ልባስነ ክፎ ቀየራ። ላኪን ናይና፣ ናይናቱ፣ ናይናቱ ለነፈዐና። እንሻላ ሸባብነ ለቀብሉ ገብኦ። ላኪን ጅሁድ ናይ ሚኒስትሪ ዜና፣ አብ ሸባባት፣ እትሓድ ሸባባት፣ አብ መድረሰት ናትኩም ፍተው። ኢተብዱ ዓዳትኩም ኒበል በስ። ኒበል ክና። አይወ፣ ኩልና ኒበል። ለማትመ ሄነ ክምሰል ሊበላ። አይወ፣ ላዝም። እም ሐቆ በዴት በዴነ ማ። አይወ። አይወ። ነሰረሚ ያኒ አይውር ሸጋን ታማናን። ካዶ ወቅት የማይ ማኪ ዳልቶያ፣ ዳላይሊ፣ አካ ሐሰውታ አካ ሚያኔ፣ ዕንደ መሪ ሌነ በመራሊ ሐሰውኒ ሀይ ራዒስኖ ኖልታኒ አይ ሚያኒን። ለመ መጅልስ ይብሪኔን፣ ዕንደ መሪህ መጅልሱ ለህያኒ፣ ነበ መሪህ መጅልሱ ለህያኒ። ነበ መራከ ዕንደ መራ የከቲን ህንክድ ዳቴ ወይን እንኳ አበትን በዲ ራዒሶ መዲ አይነቲም፣ በደ ራዒሶ መዲ አይተ። አማጌት፣ ተማ በሶ ሀካ ሀዲይኔካ፣ ዕንደ መራክ ጋዳኮ ጉትማ መታኒ፣ ነበ መሪ ሌስኒ ሀማጊና ልምድ አይኪነ ካን ሙጉተም ያኒ ሚሰባታ ተመ በሶ አራሕ ይብሪ ሀካ ሀሚቲነ ካካ ደዲም ያኒ እሺ ሀክ ሚልኪነ ዲያኒ። ስኒ ዓይዳ፣ ስኒ ዳልቶያ ህንከታነ ምህዳ፣ ሞባይላት አታን፣ ትን መጅሊስ በርሲሜ ኪን ያኒ ሙላ። ነበ መራ አሊ ሀንጋሊም ያኒ፣ ነማ ገዳ፣ ከታሚ ያኒ። ነበ መሪ ወላ ኢንክ መበም ያኒ፣ ዕንደ መሪ ሌ ስኒ ከታው ነበን መንጎ ዕዮታኒ ማሊ። ሕያው አኩለለ ህማ ጋሕቴታኒ።